ସୋ ଗାଇସ୍, ଆପଣମାନେ ବି ଇତି ଆସନ୍ତୁ ଆରୁ ବହୁତ ସାରା ଏନ୍ଜୟ କରନ୍ତୁ। ତ ମୁଁ ବ୍ୟାକଗ୍ରାଉଣ୍ଡ ଦେଖେଇ ଦେଉଛି। ସୋ ହ୍ୟାଲୋ ଗାଇସ୍, ପୁଣି ଥରେ ସ୍ୱାଗତ କରୁଛି ଆଉ ନ୍ୟୁ ବ୍ଲଗ୍ରେ। ବର୍ତ୍ତମାନ ଆମେ ନ୍ୟୁ ସେନ୍ରେ ବୁଲିବା ପାଇଁ ଯାଉଛୁ, ତ ବହୁତ ମଜା ଆସିବ, ଆପଣମାନେ ଟିକେ ଦେଖି ଦେଖି ଚାଲନ୍ତୁ। ତ ଦେଖନ୍ତୁ ଗାଇସ୍, ଆମେ ବର୍ତ୍ତମାନ ଯାଉଛୁ, ବର୍ତ୍ତମାନ ରାସ୍ତାରେ ହେଇଛୁ, ତ ଆପଣମାନେ ଦେଖିପାରୁଥିବେ। ତ ଆମେ ଯାଉଛୁ। ଗଲାବେଲେ ଗାଇସ୍, ବହୁତ ପୁରା ଏମିତି ଗାଡ଼ି ମଟର ଆଉ ବହୁତ ଦୂର ବି ଲାଗୁଥିଲା। ତ ଆମେ ଫାର୍ଷ୍ଟ ଟାଇମ୍ ଯାଇଥିଲୁ, ବଟ୍ ଏବେ ଆଉ ଥରେ ଯିବୁ ବୋଲିକି ଆମେ ଯାଉଛୁ ବର୍ତ୍ତମାନ। ତ ଏଇ ଗାଡ଼ିମାନେ ଆସିକି ତ ଗାଇସ୍, ମୋତେ ବହୁତ ସିରିଏକ୍ସନ୍ ଲାଗିଥିଲା, କାହିଁକି କି ପୁରା ଡାଇରେକ୍ଟ ସେ ଗ୍ରିଲ୍ ଉଡ଼ି ଆସୁଥିଲା, ତ ବହୁତ ରିଏକ୍ସନ୍ ଲାଗେ। ତ ଆମେ ବର୍ତ୍ତମାନ ଯାଉଛୁ। ଏଇ ଭାଇ କହୁଛନ୍ କି ଇଆଡ଼େ ଯିମା କି ଇଆଡ଼େ ଯିମା, ଏନେ ପୁରା କନଫ୍ୟୁଜ୍ ହେଇଥିଲୁ। ତ ମୁଇଁ କହିଲି ଇଆଡ଼େ ଚାଲ ବୋଇଲି। ତାପରେ ଆମେ ବର୍ତ୍ତମାନ ଲେଫ୍ଟ ସାଇଡ଼୍କେ ଗଲୁ। ତ ବଢ଼ିଆ ସିନ୍ ଗୁଟେ ଗାଇସ୍, ପୁରା ଏକଦମ ପୁରା ସେନେ ଗଲେ ପୁରା ଆପଣମାନକେ ବି ବହୁତ ଏମିତି ଫିଲ୍ ଲାଗ୍ବା ବୋଲେ ଅଲଗା ଫିଲିଂ ଆଏବା। ତ ଆପଣମାନେ ବି ଭବାନୀପାଟଣା ଯିବେ ତ ଦେଖିବେ। ତ ବର୍ତ୍ତମାନ ମୁଇଁ ଧାଇଁ ଧାଇଁ ଗଲି ଗାଇସ୍। ତ ପୁରା ହେନ୍ତା ଲାଗୁଥିଲା କି ପୁରା ସନ୍ଧ୍ୟା ବି ହେବାକେ ଯାଉଥିଲା, ହେଥିର୍ କାଜି ଆମେ ପୁରା ଜଲ୍ଦି ଜଲ୍ଦି ଯାଉଥିଲୁ। ତ କମ୍ ସେ କମ୍ ଭବାନୀପାଟଣାରୁ ସେରୁ ଷ୍ଟାଡିୟମରୁ କମ୍ ସେ କମ୍ ହେବା 5 କିଲୋମିଟର ପାଖାପାଖି ହେବା। ତ ଆମେ ସର୍ଟକଟ୍ରେ ପଲେଇ ଯାଉଛୁ। ତ କେତେ ଆମେ ପଲେଇ ଗଲୁ ସର୍ଟକଟ୍ ଯିମୁ ବୋଲିକିନା। ତ ଯାଉ ଯାଉ ପୁରା ଇନେ ଗାଇସ୍, ପୁରା ଏନ୍ତା କାଦ ଥିଲା ଯେ ପୁରା ଦୁର୍କୁଟା କାଦ ଥିଲା ନା, ତ ଆମେ ପୁରା ପେଣ୍ଟ ଟେକି ଟେକି ଗଲୁ ପୁରା। ତ ବହୁତ ମଜା ଆସୁଥିଲା। ତ ଆପଣମାନେ ତ ନିହାତି ଯାଇଥିବେ ଏଇ ସିନ୍କେ, ଆମର୍ ଭବାନୀପାଟଣା ଯେତିକି ଅଛନ୍ ସେମାନେ ତ ଯାଇଥିବେ। ତ ଆମେ ଗଲୁ, ତ ଇନେ ଗୁଟେ ବାଡ଼ା ଦିଆ ହେଇଥିଲା ବୋଲେ ସେଟା ଲକଡ଼ି ନୁଇଟା କରାହେଇଥିଲା। ତ ଆମେ ହେନେ କେନ୍ତା କରି ଯିମି ଭାବୁଥିଲି ମୁଇଁ ଯେ ପୁରା ମୁଇଁ ହିଆଡ଼େ ବୋଲେ ପାର୍ କଲି ମୁଇଁ ଯେ ସେ ଭାଇ ତ ପୁରା ଯେନେ ବି ଚିଙ୍ଗଲି ଦିଏ। ତ ଯାଉ ଯାଉ ଗୁଟେ ହେନ୍ତା ବାଟେ ଏନ୍ତା କାନ୍ଦୁଲ, ଏନ୍ତା କାନ୍ଦୁଲ ଚାଷ କରିଛନ୍ ଗାଇସ୍, ଆପଣମାନେ ଦେଖିଲେ ପୁରା ବାଃ, ବାଃ, ବାଃ। ମକେ ତ ଖୁବ୍ ମଜା ଲାଗୁଥାଏ, କାନ୍ଦୁଲ କେବେ ଖାଇବି, କାନ୍ଦୁଲ କେବେ ଖାଇବି, କିନ୍ତୁ ଏବେ ତ ଖାଇ ନାଇଁ ପାରବା। କାଁ କର୍ମା ଗାଇସ୍, ଖାଲି ଦେଖିଦେଲେ ମନ ଶାନ୍ତି। ଆରୁ ଇଆଡ଼େ ବି ଆପଣମାନେ ଦେଖିପାରୁଥିବେ, ଏଟା ଧାନ ବି କୋପ ହେଇଥିଲା ଗାଇସ୍, ପୁରା ଦେଖିକରି ଏକା ମୁଇଁ ଚମକି ଗଲି। ତ ଆପଣମାନେ ବି ଦେଖିପାରୁଥିବେ। ତାପରେ ଇଆଡ଼େ କାନ୍ଦୁଲ ତ ଗାଇସ୍, କାଣା କହିବି ଆରୁ, ପୁରା ଡାଇରେକ୍ଟ ପୁରା ମୋଟାରେ ଜୁଜେଇ ହେବାର ନା ବୋଲେ କାଣାଟା ଆରୁ। ତ ହେନ୍ତା ହେଇକିନା ଆମେ ଜଲ୍ଦି ଜଲ୍ଦି କେତେବେଲେ ପହଞ୍ଚିମୁ ଭାବୁଥିଲୁ। ତ ଇଆଡ଼େ ବି ଆମର୍ ଖେତ୍ ବି ହେନ୍ତା ହେଇଥିଲା, ତ ଟିକେ ଧାନ୍କେ ଟିକେ ଦେଖାସି ବୋଇଲି। ତାପରେ ଆମର୍ ସେ ଭାଇ ପୁରା ହେନ୍ତା ଯାଉଛନ୍ ଯେ ପୁରା ଖୁବ୍ ସ୍ପିଡ୍ ନେ ଯାଉଛନ୍, ଜଲ୍ଦି ଯିମା, ଜଲ୍ଦି ଆସ୍ମା ବୋଲୁଥିଲେ। ତ ହଁ, ହଁ, ଯିମା ବୋଲିକିନା ଆମେ ତ ଯାଉଥିଲୁ ଗାଇସ୍। ତ ଇଆଡ଼େ ଦେଖିପାରୁଥିବେ, ଏଟା ରାସ୍ତା ବି କେଡ଼େ କେଡ଼େ ଦିଶୁଛେ ଯେ ପୁରା କମ୍ ସେ କମ୍ କାର୍ ଗୁଟେ ସେ ପଲାବା ହେନ୍ତା ଦିଶୁଛେ। ତ ଇ କାନ୍ଦୁଲ ପୁରା ଏତ୍କି ଚାଷ୍ କରିଛନ୍ ଗାଇସ୍, ଆପଣମାନେ ଦେଖିଲେ ପୁରା ବୟା ହେଇଯିବେ। ପୁରା ହେନ୍ତା ଧାନ୍ ତରା ତରା, ଧାନ୍ ତରା ତରା, ହେନ୍ତା ଖେତ୍ ତରା ତରା, ଇଆଡ଼େ ପୁରା ହେନ୍ତା ଚାଷ୍ କରିଛନ୍ ଯେ ଦୁର୍କୁଟା ଚାଷ୍ କରିଛନ୍ ଗାଇସ୍। ତ ଆମେ ପୁରା ହେଇଥିଲେ ତ ସତେ ସେ ପୁରା ଖାଇଥିତୁ ନା। ତ ଧାନ୍ ବି ହେନ୍ତା ହେଇଛେ ଗାଇସ୍। ତାପରେ ଆମେ ଦେଖିଲୁ, ପୁରା ହେନ୍ତା ସିନ୍ ଗୁଟେ ଦିଶୁଥାଏ ଯେ ମୁଇଁ ଖୁବ୍ ଫିଲ୍ ଲାଗଲା ଯେ ମୁଇଁ ହେ ସିନ୍କେ ଟିକେ ରେକର୍ଡିଂ କରମି ଭାବଲି। ତାପରେ ବର୍ତ୍ତମାନ ଆପଣମାନକେ ବି ଦେଖେଇଦେଲି, ଆପଣମାନେ ତ ଦେଖିଲେ। ତ ପୁରା ସୂର୍ଯ୍ୟ ପୁରା ବଢ଼ିଆ ଦିଶୁଛେ ଗାଇସ୍, ଆପଣମାନେ ଦେଖିପାରୁଥିବେ। ପୁରା ଏକ ନମ୍ବର ସିନ୍ ଦିଶୁଛେ। ତ ଆମେ ଫଟୋ ଉଠାମୁ ବୋଇଲୁ, କିନ୍ତୁ ଫଟୋ ଉଠେଇ ନାଇଁ ପାରି, କାଏଁ ଯେ କି ଆମରଟା ଇଆଡ଼େ ଡେରି ହଉଥିଲା କି ନାଇଁ, ଏଥିର୍ କାଜି ନାଇଁ, ନାଇଁ, ଆମେ ନାଇଁ ଉଠାଉ ନା, ନେକ୍ସଟ ଟାଇମ୍ ନାଇଁ ଉଠାମୁ ବୋଇଲୁ। ତାପରେ ବର୍ତ୍ତମାନ ଆମେ ସିନ୍ ପାଖେ ଏକା ଅଛୁ ନା, ତ ଇଆଡ଼େ ଅଛେ ସିନ୍। ତ ବର୍ତ୍ତମାନ ମୁଇଁ ବି ଜଲ୍ଦି ଜଲ୍ଦି ଯିମି ବୋଇଲି। ତ ମୋରଟା। ଯାଉ ଯାଉ ପୁରା ହେନ୍ତା ବାଟ୍ ପୁରା ହେନ୍ତା ହେଇଥିଲା କି ନାଇଁ, ଯଦି ହେନେ କାଣାନୁ ପାଣି ଯିବାଟା ଟିକେ ହେନ୍ତା ଥିଲା, ତ ମୋରଟା ଚପଲ ଖାଦ ହେଇଯିବା ବୋଲିକିନା ମୁଇଁ ଚପଲ ଧରିକିନା ଗଲି। ତ ଚପଲ ଧରିକିନା ଗଲାର କାଜେ ଆମର୍ ସେ ଭାଇ ପୁରା ପଡ଼ିଗଲେ, ହେନେ ପୁରା ପଡ଼ିଗଲେ। ଯେ ପଡ଼ିଗଲାର କାଜେ ମୁଇଁ ଖୁବ୍ ହସା ହସଲି ଗାଇସ୍, ପୁରା ଦୁର୍କୁଟା ହସଲି, କାଏଁ ଯେ କି ସେ ଯୋଉ ଯୋଉ ଟିକେ ହେନ୍ତା ପଡ଼ିଗଲେ କି ନାଇଁ। ତାପରେ ଆମେ ବର୍ତ୍ତମାନ ଯାଉଛୁ ଯେ କେଡ଼ବାର କାଜେ ବେଶୀ ନାଇଁ ଗାଇସ୍, ଏଟା ରାସ୍ତା ତ ଟିକେ ଅଛେ। ତ ଆମର୍ ସେ ଭାଇ ପୁରା ହେନ୍ତା ତରବର ନେ ଯାଉଛନ୍, କାଏଁ ଯେ କି ସନ୍ଧ୍ୟା ହେଇଯିବା ବୋଲିକିନା ଯାଉଛନ୍। ତ ଆପଣମାନେ ଦେଖିପାରୁଥିବେ ସିଆଡ଼େ, ସିଆଡ଼େ ସିନ୍ ଅଛେ, ହେ ସିନ୍ କେ ଆମେ ପାହାଡ଼ ଉପରେ ଚଘମୁ ଏବେ। ତ ବର୍ତ୍ତମାନ ଆମେ ଯାଉଛୁ, ତ ଟିକେ ଅଛେ, କମ୍ ସେ କମ୍ ଅଧା କିଲୋମିଟର ବି ନାଇଁ ନା। ତ ଆମେ ବର୍ତ୍ତମାନ ଏନେ ଚଘମୁ, ପୁରା ବହୁତ ମଜା ଲାଗ୍ବା। ତ ବର୍ତ୍ତମାନ ଆମେ ପହଞ୍ଚି ଗଲୁ ଗାଇସ୍, ସେନେ ଚଘମୁ ବଏଲୁ, କିନ୍ତୁ ଆମେ ଅଲଗା ରାସ୍ତାକେ ପଲେଇ ଆଇଲୁ, କାଏଁ ଯେ କି ରାସ୍ତା ନାଇଁ ଜାନି। ତାପରେ ଆମେ ଫେର୍ ରିଟର୍ନ କଲୁ ଇଆଡ଼େ, ଫେର୍ ରିଟର୍ନ କଲୁ। ତାପରେ ହିଆଡ଼େ ଆମେ ରାସ୍ତା ଖୋଜୁଥିନୁ, କାଏଁ ଯେ କି ହେନେ ଚଢ଼ବାରଟା ଥିଲା। ତ ଆମେ ବର୍ତ୍ତମାନ ରାସ୍ତା ଖୋଜୁଥିଲୁ। ତ ଇ ଭାଇ ମୁଇଁ ଜାନିଛି କେନ୍ତା ଯେ ବୋଲିକିନା ନେଲେ ଯେ ପୁରା ଅଲଗାଟା ନେଇକି ଢୁକେଇ ଦେଇଥିଲେ ନା ଗାଇସ୍। ତାପରେ ଇଆଡ଼େ ଅଛେ ବୋଲିକିନା ଆମେ ଦେଖିଲୁ, ତ ଇଆଡ଼େ ଯାଉଛୁ ନା, ତ ଇଆଡ଼େ ଅଛେ କି କେନ୍ତା ଯେ ମୁଇଁ ତ ପୁରା ପାଗଲ ହେଇଯାଇଥିଲି ନା, କେନେ ଚଢ଼ମୁ, କେନେ ଚଢ଼ମୁ ବୋଲିକିନା। ସେ ଭାଇ ପୁରା ହେନ୍ତା ନଉଥିଲେ କି ମୁଇଁ ପୁରା ଜାନବି ନା ହୋ, ଚାଲ ବୋଲିକିନା ହେନ୍ତା ନଉଥିଲେ ଯେ ମୁଇଁ ପୁରା ଚାଲ, ମୁଇଁ ତାର୍ ଆଶାନେ ଯାଉଥିଲି ନା ଗାଇସ୍। ତାପରେ ସେ ଭାଇ ବର୍ତ୍ତମାନ କେନେ ରାସ୍ତା ନାଇଁ ଥିଲା ଟାନେ ପୁରା ଢୁକେଇ ଦେଲେ, ପୁରା ହେନ୍ତା ଢୁକେଇ ଦେଲେ ଯେ ପୁରା ଦେଖୁଛ ତ, ଇନେ ରାସ୍ତା ନାଇଁ ନା, ବଟ୍ ସେମାନେ ଯିମା ଏକା, ଇନେ ଏକା ଚଢ଼ମା ବୋଇଲେ, ତାପରେ ହେନ୍ତା ଜଙ୍ଗଲ ଭଲିଆ ଟାନେ ପୁରା ଚଢ଼େଇ ଦେଲେ ଗାଇସ୍, ଦେଖୁଛ ତ। ତ ମୁଇଁ ପୁରା ବୟା ନା, ମକେ ଡର ଲାଗୁଥାଇ ଇନେ ସାପ୍ ସୁପା ଥିବା ବୋଲିକିନା, କିନ୍ତୁ ସେ ଭାଇ ଟିକେ ଦେଖିକିନା ବୋଲୁଥିଲେ, ତ ଖୁବ୍ ସନ୍ଧ୍ୟା ହଉଥିଲା କି ନାଇଁ, ଏଥିର୍ କାଜେ ଚାଲ ଜଲ୍ଦି ଜଲ୍ଦି ଯିମା ବୋଲୁଥିଲେ। ତାପରେ ହେନେ ବର୍ତ୍ତମାନ ଡେଗି ଡେଗି ପଲଉଛନ୍ ନା ଗାଇସ୍, କାଁ ଏତ୍କି ତରବର ନେ ବୋଲେ ଖୁବ୍ ସନ୍ଧ୍ୟା ହେଇଥିଲା, କମ୍ ସେ କମ୍ 6 ବାଜିଥିଲା କି ନାଇଁ ଗାଇସ୍। ତାପରେ ହେନେ ଜଲ୍ଦି ଜଲ୍ଦି ଯାଉଥିଲୁ। ତାପରେ ଇନେ ଚଢ଼ବାଟା ତ ପୁରା 90-100 ଡିଗ୍ରୀ ଗାଇସ୍, ଆପଣମାନେ ବି ଦେଖିପାରୁଥିବେ, ବାଃ। ଆରୁ ସେ ସିନ୍ ନେ କେଡ଼ବାର୍ କାଜେ ଆର୍ ଟିକେ ଅଛେ, ସେଟା ଆପଣମାନେ ଦେଖିପାରୁଥିବେ, ସେଟା ଆମର୍ କମ୍ପାନୀ, ସେ କମ୍ପାନୀ ନେ କାମ୍ କରୁଛନ୍, ଖୁବ୍ ପିଲା କାମ୍ କରୁଛନ୍। ତ ଆମେ ସିଆଡ଼େ ଆକ୍ଚୁଆଲି ବାଟ୍ ଅଛେ ଯେ ସିଆଡ଼େ ଆମେ ରାସ୍ତା ନାଇଁ ଜାନି ନା, ତ ନାଇଁ ଯାଇନା। ତାପରେ ଆମେ ଇଆଡ଼େ ଡାଇରେକ୍ଟ କେ ପଲେଇ ଗନୁ। ତାପରେ ଚଢ଼ୁଛୁ ନା ତ ଚଢ଼ୁଛୁ ନା ଗାଇସ୍, ପୁରା ଏତ୍କି ସିନ୍ ଭଲ୍ ଅଛେ, ପୁରା ଦେଖିଲେ ଆପଣମାନେ ବି ପୁରା ବୟା ହେଇଯିବେ, ପୁରା ଏନ୍ତା ପୁରା ବଢ଼ିଆ ଦିଶୁଛେ ନା, ପୁରା ଭିଡ଼ିଓ ସୁଟ୍ କଲେ ଗାଇସ୍, ବିଲିଭ୍ କର, ପୁରା କମ୍ ସେ କମ୍ ଏକ ନମ୍ବର ଦିଶବା, ଏନ୍ତା ଦିଶୁଛେ ଗାଇସ୍। ଇଟା କେଟଲୁ ଆମେ ଫାର୍ଷ୍ଟ ସିନ୍, ଯେନ୍ଟା କି ତଲେ ଅଛେ, ସେ ସିନ୍ ନେ କେଟିଛୁ। ତ ଇ ଭାଇ ପୁରା ଖୁବ୍ ଖୁସ୍ ନେ ଥିଲେ ହେ ଦିନ, ପୁରା ଖୁବ୍ ଖୁସ୍ ନେ ଥିଲେ। ତ ହେ ଦିନ ମୁଇଁ ବି ଖୁସ୍ ନେ ଥିଲି। ପୁରା ଏତ୍କି ମଜା କଲୁ ଆମେ ଯେ ପୁରା ଦୁର୍କୁଟା ମଜା କରିଛୁ ନା ଆମେ ଦୁଇ ଜଣ ପୁରା। ପୁରା ହେନ୍ତା ଦିଶୁଥାଏ ଗାଇସ୍, ପୁରା ଦେଖି ପାରୁଥିବେ ପୁରା ଏଟା ପାହାଡ଼ ପୁରା ଏନ୍ତା ଦିଶୁଛେ ଯେ ପୁରା ଆପଣମାନେ ବି ଦେଖିଲେ ପୁରା ଡାଇରେକ୍ଟ ଯିମୁ ବଲବେ, ଦେଖୁନ୍। ତାପରେ ମୁଇଁ ଭାବଲି କି ସିନ୍ ଟିକେ ଦେଖାସି ବୋଲିକିନା ମୋର୍ ଫେସ୍ ଆଡ଼େ କରିକିନା ମୁଇଁ ଦେଖାନି। ଦେଖ ଗାଇସ୍, ପୁରା ପଛ୍ ଆଡ଼େ ପୁରା ବ୍ୟାକଗ୍ରାଉଣ୍ଡ ମସ୍ତ ଦିଶୁଛେ। ସୋ ଗାଇସ୍, ଆପଣମାନେ ବି ଇତି ଆସନ୍ତୁ ଆରୁ ବହୁତ ସାରା ଏନ୍ଜୟ କରନ୍ତୁ। ତ ମୁଁ ବ୍ୟାକଗ୍ରାଉଣ୍ଡ ଦେଖେଇ ଦେଉଛି। ଫାଇନାଲି ଗାଇସ୍, ଆମେ ପହଞ୍ଚି ଯାଇଛୁ ଆଉ ଗୋଟେ ନେକ୍ସଟ ସିନ୍‌ରେ। ତ ଆପଣମାନେ ଦେଖିପାରୁଥିବେ, ବହୁତ ଭଲ ଦିଶୁଛି ସିନ୍। ଓ ହଁ, ଖତରନାକ ଅଛେ ଗାଇସ୍। ତ ଆପଣମାନେ ବି ଆସିବା ପାଇଁ ଚାହୁଁଛନ୍ତି ତ ଆସନ୍ତୁ ଭବାନୀପାଟଣା ଶ୍ରୀପୁର, ଆଉ ଗୋଟେ ନେକ୍ସଟ ସିନ୍ ଯାହାକି ମୁଁ ଦେଖେଇଥିଲି ଆପଣମାନଙ୍କୁ ଆଉ ଗୋଟେ ଆଗରୁ ଯୋଉଟା ସିନ୍। ଗାଇସ୍, ଏଟା ଗୋଟେ ନ୍ୟୁ ସିନ୍। ତ ଆପଣମାନେ ବି ଆସନ୍ତୁ, ଫୁଲ୍ ଏନ୍ଜୟ କରନ୍ତୁ ଏଇ ସିନ୍‌ରେ ଆସିକି। ତ ଆଉ ଗୋଟେ ସାଇଡ୍‌ରେ ଦେଖେଇ ଦେଉଛି, ବହୁତ ଭଲ ଭ୍ୟୁ ଦିଶୁଛି ଗାଇସ୍। କାଲକେ ଭ୍ଲଗ୍ ଗୋଟେ। ସୋ ଗାଇସ୍, ଆଜିର ଭ୍ଲଗ୍ ଏତିକି। ତ ମୁଁ ଏତିକିରୁ ଷ୍ଟପ୍ କରୁଛି। ତ ଦେଖା ହେବା ନେକ୍ସଟ ଭିଡ଼ିଓରେ। ଆଉ ଆପଣମାନେ ଏ ପର୍ଯ୍ୟନ୍ତ ଯଦି like, share, comment and subscribe କରିନାହାନ୍ତି, ବର୍ତ୍ତମାନ ଜଲ୍ଦି ଜଲ୍ଦି କରନ୍ତୁ। ଆଉ ଯେପରିକି ମୁଁ ଆଉ ନ୍ୟୁ ନ୍ୟୁ ଭ୍ଲଗ୍ ମାନେ ଆଣିପାରିବି, ସେପରି ମୋତେ ସପୋର୍ଟ କରନ୍ତୁ, ବହୁତ ମାତ୍ରାରେ ଲାଇକ୍ କରନ୍ତୁ ଆଉ ସପୋର୍ଟ କରିବା ପାଇଁ ଜମା ବି ଭୁଲିବେନି ଗାଇସ୍। ତ ଆପଣମାନେ ଜଲ୍ଦି ଜଲ୍ଦି କରନ୍ତୁ। ରହିଲି, ଧନ୍ୟବାଦ।